ນີ້ຄືຄລິບຂອງທະຫານກຳປູເຈຍ ສົ່ງຄລິບມາຂໍຄວາມຊ່ວຍເຫຼືອນະຄັບ ຈາກປະເທດໄທວ່າໃຫ້ສົ່ງສະບຽງມາໃຫ້ເຂົາໜ່ອຍນະຄັບ ເພາະວ່າຕອນນີ້ເຂົາເຫຼືອແຄ່ມາມ່າຫໍ່ດຽວນະຄັບ ເພາະວ່ານາຍົກຮຸນເຊນນະຄັບ ແລ້ວກໍລູກຊາຍຂອງເຂົານະຄັບ ໄດ້ສົ່ງທະຫານມາລຸກເຂົ້າທີ່ຊາຍແດນໄທກຳປູເຈຍນະຄັບ ແລ້ວສະບຽງຂອງເຂົາກໍລ່ອຍຫຼໍນະຄັບ ໄມ່ມີອະໄລຈະກິນແລ້ວນະຄັບ ຈຶ່ງສົ່ງຄລິບມາຂໍຄວາມ ລ່າສຸດທະຫານຂອງຂະເໝນໄດ້ໄປນັ່ງຂໍທານຂໍເງິນ ເພື່ອຈະເອົາເງິນມາດຳລົງຊີວິດ. ບາງຄົນອອກມາຍົກມືໄຫວ້ຂໍຂອງບໍລິຈາກ ກະບໍ່ຮູ້ວ່າເພິ່ນຂໍຈາກໃຜເນາະ ຫຼືວ່າຂໍຈາກບ້ານເພິ່ນຕົວເອງ ຂໍຈາກແບບຜູ້ຫຼັກຜູ້ໃຫຍ່ ອິນຟູອິນເຟີເນາະ. ທາງບ້ານເຂົາຊ່ວງແລກໆທີ່ເປັນກະແສ ທີ່ປຸກກະແສກັນເນາະ ປຸກກະແສໃຫ້ຮັກຊາດນັ້ນເອງເນາະ ກໍມີສະປອນເຊີມາຊ່ວຍເຫຼືອ ມາບໍລິຈາກຜົນລະໝາກຫຼາກໄມ້ເນາະ ແຕ່ຫຼັງໆກໍແບບບໍ່ມີແລ້ວ ຫຼືວ່າໄມ່ມີແລ້ວເນາະ ຄືອິນຟູເອັນເຊີເຂົາກໍແບບຢາກໄດ້ກະແສຊື່ໆເນາະ ຢາກໄດ້ຍອດດູ ຍອດວິວ ເຂົາກໍໄປຊ່ວຍເຫຼືອ. ແຕ່ຫຼັງໆນີ້ຕ້ອງໃຊ້ງົບແລ້ວເນາະ ຕ້ອງໃຊ້ງົບປະມານເນາະ ທະຫານຂະເໝນເຖິງກັບຖືຖັງໄປຂໍທານເນາະ ທະຫານຂະເໝນນະ ໄປຮັບຈ້າງໂບກປູນເພື່ອຈະຫາເງິນມາກິນມາໃຊ້. ໄອ້ຄົນທີ່ມີເງິນມັນກໍພູດໄດ້ວ່າແບຣນນ້ຳມັນໄທ ແບຣນສິນຄ້າໄທ ປິດດ່ານເລີຍ ປິດດ່ານເລີຍ ມັນພູດໄດ້ ມັນເວົ້າໄດ້ ແຕ່ຄົນທີ່ຢູ່ຊາຍແດນ ຄົນທີ່ມັນດຳລົງຊີວິດຢູ່ຊາຍແດນ ຖ້າແບບຄຸນໄມ່ສົ່ງອາຫານ ຫຼືບໍ່ສົ່ງອາຫານໃຫ້ ເຂົາກໍໄມ່ມີອັນຈະຢູ່ອັນຈະກິນເນາະ ພີ່ໆ FC ກິນມັນ ກິນເຜືອກ ກິນຜົນລະໄມ້ ກິນແບບໝາກໄມ້ເນາະ. ຄືແບບຄລິບນີ້ສາວເກດແກ້ວແບບ ກິນແບບນີ້ ມັນບໍ່ພ້ອມທີ່ຈະລົບ ຫຼືວ່າສະພາບຄືແບບຖ້າກິນ ແຄ່ດຳລົງຊີວິດພໍໄປວັນໆເນາະ ຕາມທີ່ເຮົາເຫັນແລ້ວເນາະ ພີ່ FC ກໍແບບບໍ່ໄດ້ພູດເອງເອີເອງ ເບິ່ງຕາມຄລິບວິດີໂອນີ້ເລີຍເນາະ. ຖ້າກິນແບບນີ້ ຢູ່ແບບນີ້ ແບບມັນບໍ່ແມ່ນຄົນທີ່ຈະໄປລົບ ຄືກິນແບບແຄ່ຢາກເອົາຊີວິດລອດໄປວັນໆເນາະ ພີ່ໆ FC ນີ້ແຫຼະ ສາວເກດແກ້ວຈຶ່ງໄດ້ເວົ້າແບບວ່າ ຂາດໄທໄມ່ໄດ້ ຂາດໄທໄມ່ໄດ້ ຕ້ອງແບບພູດຕົງໆ ເວົ້າຕົງໆກັບໄທດີໆ ຫຼືວ່າລົມກັນດີໆ ແລ້ວກໍຖອຍ ແລ້ວກໍຈົບແລ້ວ ບໍ່ມີບັນຫານັ້ນເນາະ. ຖ້າແບບໄປກົດດັນໄທ ໄທກໍຈະກົດດັນກັບນັ້ນເອງເນາະ ພີ່ໆ FC ເພາະວ່າໄທເປັນປະເທດທີ່ອຸດົມສົມບູນ ເປັນແຫຼ່ງຜະລິດສົ່ງອອກໃຫ້ກັບລາວ, ພະມ້າ, ກຳປູເຈຍເນາະ ລ້ວນແຕ່ໃຊ້ສິນຄ້າມາຈາກເມືອງໄທ ມາຈາກປະເທດໄທ. ເພາະສະນັ້ນເນາະ ຢ່າໄປຂຶ່ງຂັງກັບເຂົາເນາະ ຢ່າໄປຂຶ່ງຂັງ ເຂົາໂຕ້ກັບແລ້ວແບບບໍ່ມີຈຸດຢືນເນາະ ເພາະວ່າສິນຄ້າແຕ່ລະຢ່າງເຮົາຕ້ອງການຈາກປະເທດເພິ່ນ ເພາະປະເທດເພິ່ນແບບຄືອຸດົມສົມບູນ ກອງທັບມັນຕ້ອງເດີນດ້ວຍທ້ອງເນາະ ພີ່ໆ FC ກິນອີ່ມຈຶ່ງສູ້ໄດ້ ຖ້າກິນບໍ່ອີ່ມ ຫຼືວ່າກິນໄມ່ອີ່ມ ສູ້ໄມ່ໄດ້ ຊົນແບບຕົ້ນໄມ້ກະຕຸຍແລ້ວເນາະ. ດຽວເຮົາໄປຊົມຄລິບວິດີໂອອີກຄລິບໜຶ່ງຕໍ່ ແລ້ວກໍບໍ່ຢາກບັນຍາຍເຍີະ ສົງສານຄົນທີ່ເຂົາແບບບໍ່ຮູ້ອີໂໜອີເໜຫຍັງ ກໍສົງສານຢູ່ເນາະ ຄົນທີ່ແບບເຂົາບໍ່ຮູ້ຫຍັງ ເຂົາບໍ່ມີອັນຈະຢູ່ອັນຈະກິນເນາະ ພີ່ໆ FC. ខ្ញុំចេះអាបអមចឹងមិនគេឲ្យយើងធ្វើការងារបាក់បាក់ ហាក្តៅហាភ្លៀង អាស៊ូស៊ូវាទុកឲ្យតែគ្នាវាសំខាន់ល្ងាចវាមកឲ្យយើងថែមម៉ោងទៀត ចឹងបានម្នាក់ម្នាក់ចូលចិត្តអាយពេងអម អាយើងវាមិនចេះឃើញដែរ ឃើញពិបាកដែរ។ ທຸກຄົນຄັບ ນີ້ຄືຄລິບຂອງທະຫານກຳປູເຈຍ ສົ່ງຄລິບມາຂໍຄວາມຊ່ວຍເຫຼືອນະຄັບ ຈາກປະເທດໄທວ່າໃຫ້ສົ່ງສະບຽງມາໃຫ້ເຂົາໜ່ອຍນະຄັບ ເພາະວ່າຕອນນີ້ເຂົາເຫຼືອແຄ່ມາມ່າຫໍ່ດຽວນະຄັບ ເພາະວ່ານາຍົກຮຸນເຊັນນະຄັບ ແລ້ວກໍລູກຊາຍຂອງເຂົານະຄັບ ໄດ້ສົ່ງທະຫານມາລຸກເຂົ້າທີ່ຊາຍແດນໄທກຳປູເຈຍນະຄັບ ແລ້ວສະບຽງຂອງເຂົາກໍລ່ອຍຫຼໍນະຄັບ ໄມ່ມີອະໄລຈະກິນແລ້ວນະຄັບ ຈຶ່ງສົ່ງຄລິບມາຂໍຄວາມຊ່ວຍເຫຼືອຈາກທາງຝັ່ງໄທນະຄັບ ໃຫ້ສົ່ງສະບຽງມາໃຫ້ໜ່ອຍ ເພື່ອທີ່ຈະ ໂອ້ໂຫ ພີ່ໆ FC ໄດ້ເຫັນແລ້ວກະແບບ ກະສົງສານແດ່ ຄົນທີ່ວ່າເຂົາບໍ່ຮູ້ອີໂໜ່ອີເໜ່ຫຍັງເນາະ ພີ່ໆ FC ແລ້ວກໍຂະໜາດໄທປິດດ່ານແຄ່ 2 ວັນ ທະຫານຂະເໝນກໍບໍ່ມີອັນຈະຢູ່ອັນຈະກິນແລ້ວເນາະ ພີ່ໆ FC ຊຶ່ງແບບຖ້າຈະຄິດໃນມຸມໜຶ່ງກະອ່ອນນ້ອມ ຫຼືວ່າເປີດການເຈລະຈາໃຫ້ກັບໄທເນາະ ທີ່ວ່າເພື່ອຈະແບບເວົ້າກັນງ່າຍ ພູດງ່າຍວ່າຊັ້ນຊະເນາະ ເລື່ອງນີ້ຈະໄດ້ຈົບ. ແຕ່ແບບແຂງຂໍ້ໃສ່ເມືອງໄທ ແຕ່ເມືອງໄທເຂົາແຂງຂໍ້ຄືນ ບໍ່ມີຮອດອັນຈະກິນຂ້າວເນາະ ຄືແບບເບິ່ງຈາກພາບທີ່ເພິ່ນໄດ້ເອົາລົງ ກິນແຄ່ມາມ່າແລ້ວມັນຈະກຽມມືສູ້ລົບກັບໄດ້ຈັ່ງໃດ ແຄ່ໄປຊົນຕົ້ນກ້ວຍກະລົ້ມແລ້ວເນາະ ພີ່ໆ FC. ອີກແບບໜຶ່ງກະສົງສານເນາະ ຫຼືສົງສານຄົນທີ່ວ່າເຂົາບໍ່ຮູ້ອີໂໜ່ອີເໜ່ຫຍັງ ເປັນແຄ່ແບບແຮງງານວ່າຊັ້ນຊະເນາະ ແຮງງານກໍວ່າແມ່ນເປັນແຄ່ຟັງຄຳສັ່ງຈາກເຈົ້ານາຍເນາະ ຈະປະມານນີ້ເນາະ ພີ່ໆ FC. ແຕ່ແບບ ກໍຄືຈັ່ງທີ່ເວົ້າເລີຍເນາະ ຍອມອ່ອນໃຫ້ກະຈົບ ຫຼືວ່າເປີດການເວົ້າເຈລະຈາໃຫ້ເນາະ ເພາະແມ່ນເຂົາເຮັດໄດ້ ແຕ່ວ່າເນາະ ພີ່ໆ FC ຜູ້ໃດທີ່ລວຍມີເງິນຊະເນາະ ເຂົາກໍສາມາດຢູ່ໄດ້ ແຂງຂໍ້ໃຫ້ກັບຄົນໄທໄດ້ ແຕ່ບໍ່ຄິດເຖິງປະຊາຊົນຕາດຳໆ ທີ່ວ່າຫາເຊົ້າກິນຄ່ຳເນາະ ພີ່ໆ FC. ຜູ້ທີ່ວ່າປະຕິບັດໜ້າທີ່ ຫຼືວ່າປະຊາຊົນເນາະ ກໍບໍ່ມີອັນຈະຢູ່ອັນຈະກິນແລ້ວເນາະ ຄືສາວເກັດແກ້ວໄດ້ວ່ານັ້ນແຫຼະ ເມືອງໄທຄືບ່ອນທີ່ຈະເລີນວ່າຊັ້ນຊະເນາະ ມີຄົບໂຮງຈັກໂຮງງານ ສາມາດຜະລິດສິນຄ້າອອກໄດ້ຫຼາຍຢ່າງເນາະ. ປະເທດລາວກໍຍັງໄດ້ຮັບສິນຄ້າຈາກໄທຫຼາຍໆຢ່າງແລ້ວເນາະ ແລ້ວກໍມີກຳປູເຈຍ ຂະເໝນເນາະ ທີ່ວ່າເອົາສິນຄ້າມາຈາກໄທ ຫຼືວ່າພະມ້າເນາະ ກຳປູເຈຍ ຂະເໝນກໍອັນດຽວນັ້ນເອງເນາະ ພີ່ໆ FC. ຄືແບບສິນຄ້າມັນສົ່ງອອກຈາກຝັ່ງໄທໝົດ. ແລ້ວກໍມີອີກຄອມເມັນໜຶ່ງທີ່ເພິ່ນບອກວ່າ ກຳປູເຈຍແບບບໍ່ຕ້ອງການນ້ຳມັນອີ່ຫຍັງຈາກໄທ ແຕ່ຂະໜາດປິດດ່ານແລ້ວ ຍັງບໍ່ມີອັນຈະຢູ່ອັນຈະກິນແລ້ວເນາະ ພີ່ໆ FC. ນີ້ກໍເປັນເລື່ອງລາວທີ່ວ່າສາວເກັດແກ້ວມາຝາກມາຕ້ອນພີ່ໆ FC ໃນມື້ນີ້ນັ້ນເອງເນາະ. ຖ້າຫາກວ່າພີ່ໆ FC ຄົນໃດມີຄວາມຄິດເຫັນຈັ່ງໃດ ກໍສາມາດບອກໃຕ້ຄອມເມັນໄດ້ເນາະ ແລະກໍຂອບອົກຂອບໃຈທີ່ວ່າຕິດຕາມຮັບຊົມຄລິບວິດີໂອຂອງສາວເກັດແກ້ວມາຕະຫຼອດ ແລ້ວກໍຝາກກົດໄລໃຫ້ແດ່ເດີ ເປັນກຳລັງໃຈໃຫ້ກັບສາວລາວແດ່ເດີ. ສຳລັບຄລິບນີ້ກໍຈະໄດ້ຂໍໂລເວລາໄປກ່ອນເນາະ ຂໍຕົວລາໄປກ່ອນ. ຂອບອົກຂອບໃຈທີ່ວ່າຕິດຕາມຮັບຊົມ.